ເວົ້າເຖິງເລື່ອງຜິດພາດໃນຊີວິດນະຄະທຸກຄົນຈ໋າ, ໂຕຫວານເອງກໍເຄີຍມີເລື່ອງຜິດພາດ, ເຄີຍມີເລື່ອງບໍ່ດີໃນຊີວິດຄືກັນ. ເປັນຫຍັງຄືວ່າຜິດພາດວ່າຕິ? ຄັ້ງໜຶ່ງຄ່ະ ທີ່ໜູເຄີຍມີເງິນເດືອນຫຼາຍໆຄ່ະ ທີ່ໜູເວົ້າໃຫ້ຟັງວ່າໜູເປັນພະນັກງານຂາຍ, ໜູໄດ້ເງິນເດືອນຫຼາຍແຮງຄ່ະທຸກຄົນຈ໋າ. ສະໄໝນັ້ນມັນກະມີສິ່ງຫຼໍ່ຕາຫຼໍ່ໃຈ, ສິ່ງຫຼໍ່ແຫຼມເຮົາຫຼາຍຢ່າງນະຄະທຸກຄົນຈ໋າ. ໂຕຫວານເອງກໍເປັນໜຶ່ງໃນນັ້ນທີ່ຫຼົງເຂົ້າໄປຢູ່ໃນສິ່ງສິ່ງນັ້ນ. ຫຼາຍຄົນຊິເຄີຍໄດ້ຍິນຢູ່ເນາະຄ່ະ ຄຳວ່າຫວຍຢີ່ກີ່. ໜູນີ້ຄ່ະເປັນໜຶ່ງໃນນັ້ນທີ່ເຄີຍເຂົ້າໄປຢູ່ໃນຫ່ວງຈຸດໆນັ້ນ. ໜູຊິມາເລົ່າຕົງນີ້ໃຫ້ເປັນປະສົບການ ຫຼືວ່າໃຫ້ເປັນແນວທາງໃນການໃຊ້ຊີວິດນະຄະທຸກຄົນຄະ ວ່າການທີ່ເຮົາເຄີຍຫຼົງຜິດ ເຮົາຊິກັບໂຕອອກມາຈາກຕົງນັ້ນຈັ່ງໃດ. ປີນັ້ນຫວານໄດ້ເງິນເດືອນຫຼາຍອີ່ຫຼີຄ່ະທຸກຄົນຄະ, ເປັນເຊວ ເປັນພະນັກງານຂາຍ, ເງິນເດືອນເດືອນໜຶ່ງກໍບໍ່ຕ່ຳກວ່າ 50,000 ນະຄະ. ພໍເຮົາມີເງິນຫຼາຍຂະໜາດນັ້ນຄ່ະທຸກຄົນຈ໋າ, ເຂົາເອີ້ນວ່າເງິນມັນຮ້ອນເນາະ, ມັນຢາກຫາໝ່ອງອອກ. ມີພີ່ຄົນໜຶ່ງຢູ່ພະແນກ ຢູ່ໝ່ອງເຮັດງານ ເພິ່ນຊວນເຮົາຫຼິ້ນຫວຍຢີ່ກີ່. ຫວຍຢີ່ກີ່ນີ້ຊິອອກທຸກໆ 15 ນາທີນະຄະທຸກຄົນຄະ, ລຸ້ນຈົນຍ່ຽວເຮ່ຍພຸ້ນລະ ໜູຊິບອກໃຫ້. ແລ້ວທີນີ້ຊື້ງວດໜຶ່ງ ແຕ່ຫວຍໄທກໍຍັງວ່າສອງງວດຕໍ່ເດືອນນະ. ຄິດເບິ່ງສະພາບຫວຍຢີ່ກີ່ ບັດນີ້ 15 ນາທີຕໍ່ເທື່ອໜຶ່ງ. ໂອ້ຍ ຕອນນັ້ນຊື້ໂຕລະ 20 ຄູນ 20 ມັນກໍບໍ່ແມ່ນໜ້ອຍໆຕິເນາະທຸກຄົນຈ໋າ, ທັງຮູດທັງຫຍັງແດ່. ເພິ່ນກໍສອນເຮົາ, ມັນກໍຊິມີກຸ່ມເດ້ທຸກຄົນ, ສະໄໝແຕ່ກີ້ ມັນກໍຊິມີກຸ່ມໃຫ້ເຮົາເຂົ້າໄປເບິ່ງໂຕເລກ. ເສຍເງິນເຂົ້າໄປເບິ່ງເລກຢູ່ໃນກຸ່ມ, ເພິ່ນກໍຊິໃຫ້ຫວຍຢູ່ໃນກຸ່ມ. ໜູກໍເສຍເຂົ້າໄປໃນກຸ່ມເບິດສູ່ໝ່ອງສູ່ບ່ອນ ຍ້ອນວ່າຢາກໄດ້ເງິນໃຫ້ມັນຫຼາຍຂຶ້ນນະຄະ. ນີ້ລະຄືຄຳວ່າບໍ່ຮູ້ຈັກພໍສຳລັບຊີວິດເຮົາ. ຫຼັງຈາກນັ້ນທຸກຄົນຄະ, ໜູອະມີເງິນມີທອງມາກໆເລີຍຕອນນັ້ນ ຢູ່ໃນທະນາຄານ. ໄປກົດມາ 15 ນາທີກົດເທື່ອໜຶ່ງເອົາມາເຂົ້າ, 15 ນາທີກົດອີກທະນາຄານໜຶ່ງມາເຂົ້າທະນາຄານໜຶ່ງ. ມີໜຳຊ້ຳບໍ່ພໍເດ້ທຸກຄົນຄະ, ພາຍໃນເດືອນດຽວອະ ໜູໄດ້ຂາຍທອງຢູ່ປະມານ 5 ບາດ. ໂອ້ຍ ຕອນນັ້ນໂຄດເສຍດາຍເລີຍ, ຖ້າຄິດຍ້ອນກັບໄປໄດ້ ຊິບໍ່ມີວັນເຂົ້າວົງການນີ້ເລີຍທຸກຄົນຈ໋າ. ຕອນນັ້ນຄິດແບບທໍລະມານສຸດໆນະຄະ ວ່າເຮົາຊິຫາທາງອອກຈັ່ງໃດ, ເງິນເກັບກະເບິດ, ທອງກະເບິດ.